ଏକ ନମ୍ବର ମାଲ। କି ନାଇଁ ରେ, ରାଫ ନେ, ସବକେ ଭର ନା ରେ। ରାଫି ଦେ ସବକେ ଭର। ନାଇଁ, ନାଇଁ। Guys, welcome to my vlog. ଜୟ ମା ମାଣିକେଶ୍ୱରୀ, ତ ରାଧେ ରାଧେ। ତ ଗାଇସ୍, ତ ମୁଇଁ ଯାଉଛେଁ ଆଜି ରବିବାର ବଜାର। ତ ଆମର ଇନ ଚନ୍ଦନା ନାଇଁ ହେସି ଗାଇସ୍, ଆମର ଇନ ପାଖେ ନା। ତ ହେନକେ ଯାଉଛେଁ, ମୋର୍ ସାଙ୍ଗମନ ସାଙ୍ଗେ ଆଜି ଯିମୁ, ସେମନକେ ଏବେ ଫୋନ୍ କରବି। ତ ଚାଲ ହେନ ତମକେ ବଜାର ଗଲେ ତମମାନକେ ଦେଖଉଛେଁ, ପୁରା ଫୁଲ୍ ମଜା ଲାଗ୍ବା। ଆଉ ଲାଷ୍ଟ ତକ୍ ଭିଡ଼ିଓ ଏଣ୍ଡ ତକ୍ ଦେଖୁଥିବ। ଆର୍ ଯେ ଯେ ସବସ୍କ୍ରାଇବ୍ ନି କଲା ବେଲେ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବ ୟାର। ତ ଚାଲ ମୁଇଁ ତମମାନକେ ଦେଖଉଛେଁ। ତ ଗାଇସ୍, ମୋର୍ ନିଜାନେ ବି ତେଲ୍ ଅଛି କେନ୍ତା ଦେଖବାର୍ ପଡ଼ବା। ଦେଖୁଁ ତେଲ୍ ଅଛି କେନ୍ତା ଯେ, ନିଲେ ଏନ ଯିକରି ଭରମୁ ପେଟ୍ରୋଲ ଟ୍ୟାଙ୍କ ଆର୍ କେଁ। ଦେଖୁଁ ଅଛି କେନ୍ତା ଯେ। माँ, टंकी खाली है। ଶୁନ୍ ତ, ହେ ମରବା ହେ। ଗାଇସ୍, ଚାଲ ଯୁଁ, ଚାଲ ଭରମୁ ପେଟ୍ରୋଲ ଟ୍ୟାଙ୍କ ନା। ମୋର୍ ସାଙ୍ଗମାନେ ହେଲେ ଦେ ଟିଣ୍ଟୁଲା ଦୁଇଟା। ବଜାର ଯିମୁ ଆମମାନେ ନା। ହେ? ପୁରା ଫୁଲ୍ ସବଜି କିନବା। ଏ ବୁରା ବୁରା ଶାଗ ଡାଲ ଆନମୁ ଗଲେ। ଚାଲ ଯୁଁ। ଚାଲ, ନିଞ୍ଜା କେ ନିକଲା ରେ। ଚାଲ। ନିଞ୍ଜା ଚଲଉଛେ। ଆମେ ଦୁଇଟା ନୋଟ୍ ଦେଇଛୁଁ ତଲେ। ଆମ ମାମୁକେ ମାଙ୍ଗ। ଚାଲ। ଇଡ଼କିଟା ଢୁଲୁଛେ। ବୁରା ଆନିଛେ ତା ଗାଇସ୍, ଶାଗ ଡାଲ ଆନବା ଲାଗି। ବଡ଼ ବୁରାଟା ଆନବୁ ରେ। ହେଁ? ଆରେ ଦେ, ଗାଡ଼ି ମହାଜନ, ଏଟା କିନ୍ଦ୍ର ଅଛି ଚାବି ଦେଖୁଛ। ଜଲଦି ଆ ସୁରେଶ। ଏ ଖଟ ଗୋଟେ ଘିନବୁ କାଁ ଯେ? 8 ବଜିଆ ବସ୍ ଯାଉଛେ ଗାଇସ୍ ଏବେ ଆମର ଇନୁ। ଆମର ଘର ପାଖରଟା ମାନେ ଭବାନୀପାଟଣା ପଡ଼ସନ୍ କି ଯାଉଛନ୍ ହେ ଗାଡ଼ି ନାଇଁ। ଲଟକି ଜାନା ରେ ଗଲା ଯେ, ନି ହେବା ନା, ଆସୁଛେ କେନ୍ତା ଯେ। ଇ ବାଟେ ବୁରା ଟାମଡ଼ୁଛେ ଯେ ବୁଆ। ବୁରା ତା ଟାମଡ଼ି ଦେଖନୁ, ହେ ଦେ, ଏବେ ଆସୁଛେ, ହେ ଦେ, ନିକଲଲା, ହେ ଦେ, ଗ୍ରୀନ୍ ସାର୍ଟ। ଧାରେ ଖନେ ବଡ଼ ବୁରା ବୁରା ଆନୁଛେ ନେ ବୁଆ ହେ। ସବୁ ଶାଗଟା ସେ ଆନବାରେ, ମୁଇଁ ନି ଆନେ ନେବାର୍ ଲାଗୁଛେ। ମା ତାରି ଗୋ ଭାଇ। ଆମ ନିଞ୍ଜା ଧର୍ମ ମାରି ଦେଇଛନ୍ ତିନିଟା। ଇହାଦେ କେନ୍ତା କେନ୍ତା ଚଲେଇ ଚଲେଇ ଯାଇଛନ୍ ଦେଖୁଛ। ବଡ଼ଟା ପଛାଡ଼େ ବସି ଦେଇଛେ, ନି ସକବାର୍। ତ ଦେଖ ଗାଇସ୍, ଏବେ ଆମର ଘୋଡ଼ା ନେ ଏବେ ତେଲ୍ ଭରୁଛୁ। ଏନ୍ତା। ଏକ ନମ୍ବର। ଦେଖ ଗାଇସ୍, ପୁରା ଲଦି ନଉଛେ ଦି ପୁରା। ଆଜି କେନ୍ତା ମୌସମ ପାଗ କରିଛେ ଗାଇସ୍। କଲର୍ ହେଇଗଲାନ ଗାଇସ୍। କେମନ୍ କି ଜଲଦି ପାନି ହେଲା କେ ଦେଖୁଛ, ପେନ୍ ମାରୁଛେ। ମୌସମ ପାଗ କେନ୍ତା ପୁରା ବାଦଲିଆ କରିଛେ, ଖରା ନି କରବାର୍ ନେ 2 ଦିନ ହେଇଗଲାନ। ତ ଗାଇସ୍, ଇବାର ଦେଖ, ରୋଡ ମାନେ ବନୁଛେ। ହଁ। ଗାଇସ୍, ଇଟା ନୂଆ ପୁଲିଆଟେ ବନିଛେ ଇନ, ଡୁଙ୍ଗରି ପରାନେ। କେତେ ପେନ୍ ଅଛେ ଡୋଲି ନେ, ହଁ। କେଡ଼େ ବଡ଼ ଚକା ନା ଦେ। ଆମର ଚକା ଟିଂ ଟିଂ ଉଠୁଛେ, ଗୋଟେ ଗୋଟେ ହାତେ ଚଲୁଛେ। ଆମର ପୁରା ମହାଜନ ବସଛେ ଆଦେ। ଆମର ଗାଁ ହସ୍ପିଟାଲ ଗାଇସ୍ ଇଟା। ଇଟା ଆଗନି, ଇନ କଲେଜ ଅଛେ, ଇନ ଆଗାଡ଼ି ଅଛି। ଗାଇସ୍, ଏବେ ଡ୍ରାଇଭର ଚେଞ୍ଜ କରିଛେ ହୋ, ଭିଡ଼ିଓ ବନେଇ ନି ହେବାର୍ କିନି ମୁଇଁ ଚଲାଲେ। ଆର୍ ଗାଇସ୍, ଆମର ଗାଁର କଲେଜ ହେଇଟା ଗାଇସ୍, ଦେଖ, ଇ ପଡ଼ସି କଲେଜ ନାଇଁ। ଆରେ, ହେଁ? ମୁଇଁ ମଝି ନେ ଦିଶି ଚକା ଉଠବାରେ ଗାଇସ୍। ଚକା ଉଠବା। ଦେଖ, ଏଇଟା ଆମର ପୁରା ଫୋର୍ ଲାଇନ୍ ହେ ଗାଇସ୍, ଆମର ସିନାପାଲିର। ପୁରା ହରୁରା କେ ବାରେ କୁଦେ ଦଉଛେ ଗାଇସ୍। ମା ତାରି ଗୋ, ମା ତାରି ଗୋ ଭାଇ। ଗାଇସ୍, ଏନେ ପେନ୍ ମାରଲା ନା, ଦେଖୁଛ ଗାଇସ୍, ରୋଡ ଭିଜି ଯାଇଛେ। ପାନି ଯାଉଛି। କେବୁଲ ଆସୁଛି ଗାଇସ୍, ରୋଡେ ପୁରା ଏମନ ଟ୍ରାଫିକ ଜାମ କରିଦେବା ଆଦେ। ଏ ଟ୍ରାଫିକ ଜାମ କରବ କେ ହୋ ଆଜ୍ଞା ମାନେ, ଗୋ ମାତା ମାନେ। ପେନ୍ ଠୁକି ଆଡ଼େ ବୁଆ ଗୋ। ଇବାର ତ ବ୍ୟାଗ ଠକି ଦେଇଛେ ହୋ, ଦେଖ ନ, ରୋଡ ପୁରା ପେନ୍ ପଡ଼ି ଯାଉଛେ ଆଦେ। ମୁଁ ନା ରେ, ଆଜି ଭିଜି ଭିଜି ବଜାର ପଳେଇକା ଗାଇସ୍। ଚାଲ ତେଲେଙ୍ଗା ବୋଧେ ବଜାର ଯିବା ବାଟ ହେଲା ଗାଇସ୍। ଇ ବାଟ ଚଲନା ଯାସି। ଏ ବାଟ ଗଲେ ଧରମଗଡ଼। ଇବାରେ ଚଲନା। सुरेश, क्या गंडगोल हो गया रे? ମାତା। ଉପର ତଲ ହଉଛେ ହୋ ଗାଡ଼ି। ତଲେ ତଲେ ଲୁକିଛନ୍ ଗାଇସ୍ ମାନେ। ଏନେ ତ ପେନ୍ ଠକୁଛେ ନା ଆଡ଼େ ବୁଆ। ବଜାର କରି ହେବା କେନ୍ତା ରେ? ଏଇ। ହେବା, ହେବା। ହେବା। କେତେ ଲୋକ୍ ଜମିଛନ୍ ଆଜି? ଫାଇନାଲି ଆମେ ବଜାର ଖେଟି ଗଲୁ ଗାଇସ୍। ଲୋକ୍ ମାନେ କେତେ ହେଇଛନ୍ ଯେ ବୁଆ ଦେଖ। ତିନ୍ ବାର ଗୋଟେ ଦବା ରେ ଗାଡ଼ି କେ। ଦବା ଗାଡ଼ି ହେବାର ନା। ମାତା। ବୟା ହେଇଛି, ଏନେ କା, ଏନେ କାନ କା? ଏନେ ନା। ଦବା ବୁଆ ତୁଇ। ହେବାର ଦବା। ଦବା ହେଇ ହେନ ନା। ରଖ। କାହିଁକି କି ଗୋଟେ କି ବାଟ ଲୁକି ବୁଲଲା ଯେ। କି ବାଟ ଲୁକୁଛେ ଇ। ରଖୁଛେ ଏକ ଦେ। କାହାର ଛୁଆ କାନ୍ଦୁଛେ ଏଇଟା? ମାତା। ମାତା ରେ ଗୋ ଭାଇ। ଗୋଡ଼ କେ ବାନ୍ଧିସି ଦେଖିନି ଆର। କିଟା ଘର ପଲାବ ନା ହେ? ଚୁତର କେ ଉଠାଲା ବେଲେ ଏଇଠି ପରବାନି। ସୁରେଶ। ପେନ୍ ଠକି ବସିଛେ ଗାଇସ୍ ତ। ହେ ପାର୍ଟନର, ତମର ବୁଲେଟ ଆନଛ କାଁ? ବୁଲେଟ କି ନର୍ଦେ ଖେଲୁଛନ୍ ଦେ ମାନେ। ତାର ପାର୍ଟନର ସର୍ଦାପୁର। ପେନ୍ ଛାନଲା କେ ଝୋଲା ଆନି ଆସି ଗାଇସ୍ ଦେ। ଇ ତାର ବୁରା ଅଛି ଇତି, ଇତି। ନା ରେ? ତାର ବୁରା, ତାର ବୁରା, ଦୁଇଟା ବୁରା। ଦୁଇଟା ବୁରା, ଚାଲ। କେତେ ଟଙ୍କା ଶାଗ ଡାଲ ଘିନବୁ ରେ? 5000। ହଁ, ପୁରା ଇ ତ ଘର କେ ପୁରା ଭର୍ତ୍ତି କରିଦେବ ନା, ଏନ୍ତା ଶାଗ ଡାଲ ନା। ଦେଖ, ଲୋକମାନେ ଏଟା ସବୁ ଆସଛନ୍। ଫୋନ ପେ ବି କାନ୍ଦବା, ଯେନ୍ତା ଫୋନ ପେ କରୁନ୍। ଫୋନ ପେ କାନ୍ଦବା? ହଁ, ଚାଲ। ହେ, ଶାଗ ଡାଲ ଅଛି, ଦେଖ, ବନା ବନଟା। ଆରେ, 30 ରେ। ଇଆଡ଼େ, ଇଆଡ଼େ, 20, 20, 20। ଭେଜା 20। ଗୁଟି ଗୁଟି ଗୁଟା ଘିନ ଆଗେ। ନରଲା, ନରଲା ଅଛି ନା ରେ? ନରଲା ଜି। ଗୁରଗୁଟି ଗୁରଗୁଟା ଘିନ। କାঁଚା ବାଦାମ, କାঁଚା ବାଦାମ। ହେ? କାঁଚା ବାଦାମ। ବାଦାମ। 2 ମିନିଟ୍ ପାଖ ପାଖ। ଖେଡ଼ା ତ ତୋର ଏଡ଼କି ଅଛି ନା ରେ। ହେ? ଗୋଟେ ମାନେ ଏଡ଼କି ଅଛି ଖେଡ଼ା। କେନୁ ଆଡ଼େ କେନଟା? ବୁଲବୁ ତା ବଜାର ନା? ହେ? ନା ରେ? ବୁଲବୁ ତା? ଦେଖମୁ, ଦେଖମୁ, କାଣା କାଣା। କେନଟା ଅଛି, ଦେଖମୁ ତା ବୋଲତେ। ବୁଲୁ ତା ଏନ୍ତା ରଡ଼ ଦିଅନି। ଚାଲ। ନାସ୍ତା ଦୁକାନ କେ ବେଟି ଆନଲା ବାବୁ। ଭୋକ ପେଲି ଆନବା ବଢ଼ିଆ। ମନ ଲାଗଲା। ହେ? ରାସ୍ତା ଦେଖିକରି ମନ ଲାଗଲା ନା। ହଁ ତ। ଚପ ଦୁକାନ କେ ବେଟି ଆନଛେ। ସବ୍ 150। ହେ? ସବ୍ 150। କେତେ ଟଙ୍କା ରେ? ସବ୍ 150। ଏତେ ଛଡ଼ା ଛୁଟି ଗୋଟେ ଘିନ ରେ। ଏ ଛାନ ମାଗିଥ ଭଡ଼ା। ଶସ୍ତା ହେଲା 150, 250, 300। ହଁ, ମାଗିଥ। ନେଲେ ତାଲ ପତରି ଗୋଟେ ମାଗ, ଓଡ଼ିଥୁ। କିନ୍ ଓଡ଼ା କେ ନଉଛୁ, ହେ ଓଡ଼ା କେ ଯିମୁ କେ? ହେ? ଉଡ଼ା କେ ଆନୁଛି ବେଟି। ତୋର ବିହା ଲାଗି ଚିଲ୍ ଅର୍ଡର ଦେଇଦେମା ହେଲେ ପ୍ୟାକେଟ୍। ହଁ, ଆବାର ଯିମୁ ଏନ୍ତା, ମୋର ବିହା ବିଲେ ହେମୁ ଏନ୍ତା। ଭିଜି ଭିଜି ଆଜି ବଜାର କରଛୁ ଗାଇସ୍। ଆମର ଇଟା ଝୋଲା ଧରୁ ମହାଜନ। ଇଟାକେ ଝୋଲା ଧରାମୁ। ନା? ଭେଣ୍ଡି ଗୋଟେ ଝୋଲା ଧର। ଏ ବୁଆ, ଭେଣ୍ଡି କେତେ ଟଙ୍କା ହବ? 30 ଟଙ୍କା। କିନବୁ? କିନବୁ? ବରବଟି କେତେ ଟଙ୍କା ହବ? 40 ଟଙ୍କା। ସୋର ହେଇଯିମୁ ରେ ବୟା। 30। କିନୁ? କିନୁ, କିନୁ, କିନୁ। ଦିଅ ତାହେଲେ। ଗୋଟେ ଗୋଟେ କେଜି। ବାପରେ। ବରବଟି ଘିନଛୁ ଗାଇସ୍, ଇ ଲଗା ଆମେ। ତୁଇ ଝୁଲା ଧରାଟା। ଗାଇସ୍, ଇନ ବରବଟି ଘିନୁ ଆର୍ ଚାଲ ଯିମୁ ଅଲଗା ଆଡ଼େ ଦେଖ। ତୋର କନିଆ ଲାଗି ଫେନ୍ସି ସାମାନ ଘିନି ଦେବୁ କିରେ? ହେଁ? ଆରେ ସରି। କନିଆ ନାଇଁ, କିଛି ନାଇଁ, ଫେନ୍ସି ସାମାନ କଣ କିଣିବ? ଶାଢ଼ୀ ନେଲେ କିନି ଦେ, ଶାଢ଼ୀ ମାନେ ବି ଅଛେ ଗାଇସ୍ ସେନେ। ବଡ଼ମା ଆରୁ ଭାଉଜ ମାନେ ଲାଗି। ମାତା। ଇଟା ରୋଡକେ ଆନଲୁ ରେ ବେଟି। ଚାଲ ଭଇଆ, ଚାଲ। ଇ ତ ଆଡ଼େ ଖାଲି ଶାଢ଼ୀ ଗୋଦାମକେ ଆନୁଛେ, ବନେ ବିହା ହେଲା ବାରି। ବିହା ନି ତାର ଶାଢ଼ୀ ଗୋଦାମ ମାନକେ ବେଟି ଆନୁଛେ। ଆରେ, କେନ୍ତା? ଆମର ଗାଁର ଦଲ ମାନେ ବି ଆସିଛନ୍ ଗାଇସ୍। ହେଁ? ବଜାରକେ ଗୋ ରାଉଣ୍ଡ ମାରଲୁ, ହେ ରୋଡ ଆଡ଼େ ଯାଉଁ, ଭଲ ଭଲ ଶାଗ ଡାଲ ଅଛେ। 100, 200 ନାଇଁ ମିଲେ। କୁମଡ଼ା ପଚରା, କୁମଡ଼ା କଣ କଣ ଦେ। ଆରେ, କେତେ? 50 ଟଙ୍କା ରେ। ତୋର ଘର ଦ୍ୱାର ଚଲେ ଯାଏଙ୍ଗା ରେ। 50 ଟଙ୍କା। ବାଦାମ ଘିନମୁ ରେ? ନାଇଁ ଦେ, ବାଦାମ ଗାଇସ୍ ସେନ ଅଛେ। ଏବେ ନିକଲିଛେ ନୂଆ ବାଦାମ, ହାଇ ଦେ। ଆମର ଗାଁର ଦଲ ମାନେ ବୁଲିଛନ୍ ଗାଇସ୍, କେନ୍ତା ହେ? ଭଲ ନା। କିଏ କିଏ ଆସିଛ? ଏକଲା। ଚଲ, ଡରା ସାଇଡ କାନ୍ଦେ। ଭଜା ନା, ଭଜା, ଭଜା। ତିନି ବାର ତ ଫକ୍ସିନ୍ ଦଉଛି ନା ବୁଆ। କେନ୍ତା ବୋଲଛି? ଭଜା, ଭଜା। କେତେ ଟଙ୍କା? 30। ସବୁଠାନ ନା? ଏକ ନମ୍ବର ମାଲ। ହଁ। କେନ୍ତା ଏକ ନମ୍ବର ହୋ? ଚନା ବାଲା 20 ଟଙ୍କା ନେ କିଲୋ। 30 ଟଙ୍କା ଭେଜା କିଲୋ। ଠିକ୍ ଅଛି, ଆମେ 20 20 କହୁଛୁଁ। କେନ୍ତା 20 ପଚରା? ହଁ? କେନ୍ତା 20 ହୋ? କେନ୍ତା 20? ରାପୁଛି ନେ ରେ, ରାପ ନେ, ସବକେ ଭର ନା ରେ। ରାପି ଦେ ସବକେ ଭର। बड़ा हरामी हो बेटा। କେଡ଼େ କେଡ଼େ ଖେଡ଼ା ଘିନୁଛେ ଗାଇସ୍, ଦେଖ ନୂଆ ଦେ। ତାର ଏଡ଼କି ହେବା ନା ଖେଡ଼ା। ଖେଡ଼ା ଧର, ଏଡ଼କି ବଡ଼ ଖେଡ଼ା। ଏ ଜେଡ଼େ ବଡ଼ ଖେଡ଼ା, 10 ଟଙ୍କା ଗୋଟେ କେ, ନା ରେ? ଏ ଆମର ବୁଆ ମାନେ ବି ଆସନ୍, ଦେଖୁଛ? ଚାଲ। ବେଗନ ନି ମିଲବା ନା ବୁଆ, ବେଗନ ଡଗରେ ଡଗରେ ଅଥା ହେଇଗଲେ ମୁଇଁ। बात तो सही है। ପୁରା ପେନ୍ ଠୋକି ବସିଛେ ନା ଗାଇସ୍, ଏବେ ରୋଡ ଜାନି ଭିଜି ଭିଜି ବଜାର କରୁଛେ। ସବ୍ ମାନେ ଛତା ମାନେ ଉଡ଼ିଛନ୍ ବୁଆ, ଆମର ବାକେ ଭିଜି ଭିଜି ବୁଲୁଛନ୍। ତ ପେନ୍ ମାରଲା ନା, ଚାଲ ରେ କିନଲା ଗୁଟେ। କେଡ଼େ ବଡ଼ ଖେଡ଼ା ଘିନଲା ଆର୍ ଭଙ୍ଗେ ଭଙ୍ଗେ ଖେଲୁଛେ। ହଁ, ଝୁଲା ନେ ପୁଞ୍ଚି ଏଡ଼କି ବଟା। ତୋର ଗିଟାର ରେ ବୟା। ହଁ? କେନ୍ ସେ? ତାର ଗିଟାର ପୁନୁଛି ଗାଇସ୍, ଦେଖ ଏଇ। ଶାଗ ଡାଲ ମାନେ ଯେନ୍ତା ରେଟ୍ ଚାପି ଦଉଛନ୍ ଯେ ବୁଆ, କହିଲେ ନି ସରେ। 50 ଟଙ୍କା, 60 ଟଙ୍କା, ମରି ଚୋରି ଯିମୁ ନାଇଁ ଲୋ ଘିନୁ ବୋଲେ। କେନ୍ ବି ମାରୁଛେ ଯେ ବନେ ବନେ ଶାଗ ଡାଲ ନି ଆନଲା ନା। ଆମର ନି ଆନ ଭାଗିଆ ପଛେ ବସିଛୁ ବୁଆ। ମୁଲା ନୁ ରେ। ଆରେ ଗେଷ୍ଟିଂ କରମୁ ଘର ଗୁଲା କେ। ପଚାରି ଦେଖ ମୁଲା କେତେ ଟଙ୍କା ଅଛି? ମୂଲା କେତେ ଟଙ୍କା? 20। ଏ ବୁଆ, କଣ ବାବା ଗୋଟେ ଧଉଛେ ହୋ। ବାପା। ଧଉଛେ ବୁଆ। ତାର କି ଭରିଛି କେନ୍ତା ଝୋଲା ଏନ୍ତା କନୁ। ତୁ ରେ ଭିଜି ଗଲୁ ନା ରେ ବଡ଼ ଭାଇ। ଭେଣି ବି ଘିନି ଦୁଗା ସେ ରେ। ନୂଆ ନୂଆ ପୁରୀ ଖୋଜୁ ଗାଇସ୍, ଭୋକ କରି ଗଲା ନା। ତାର ଗିଟାର, ତୋର ଓଲା ରେ ତୋର ଗିଟାର ମାନେ। ତାର ଗିଟାର ମାନେ ଓଲୁଛି। ପୁରୀ ଖାମ୍ ଗାଇସ୍, ଖୁବ୍ ଭୋକ କଲା ନା। ମୁଇଁ ଗୁଲଗୁଲା ଖୋଜେ ଗାଇସ୍, ସେମାନେ ପୁରୀ ଖାଉଛନ୍ ଦୁଇ ଲୋକ। ସବ୍ ଘିଚି ଦଉଛନ୍ ଦୁଇଟା। ଚାଲ, ଖାଉଁ ଆର୍ ଭେଟ ଖାତମ୍। ଜଲେବି ଘିନି ଖେନ୍ ଗାଇସ୍, 10 ଟଙ୍କାଟେ ବଚଲା ଯେ। ଇ ସର୍ଟ ସର୍ଟ ମାରି ଦଉଛେ। ବଜାର ବୁଜୁର କରି ସାରନୁ ଆର୍ ଯାଉଛେ ଗାଇସ୍। ଝୋଲା ମାନେ ଧରି କିରେ କିରେ ଚାଲଛେ। ଝୋଲା ନିଚେ ବୁରା। କାହିଁ ବୁଲୁଛୁ? 20 ଟଙ୍କା। ଛତା ମାନେ ହେଲା ବିକୁଛନ୍ ଗାଇସ୍, ଦେଖୁନ। ଚାଲ, ଯୋଉ ପେନ୍ ବି କମ୍ ମାରି ବସଲା ନେ। भैया, ए, ओ कटप्पा। ए, କେନା ଦେଖ ରେ? ଏ, କେନା ଦେଖ ରେ? ଆର୍ କାଁ ଗିନି ବଜା ମୁଇଁ ଦେଖି ବଜାର ନେ। ସୁନା, ଚାଲ, ଚାଲ। ଆମର ନିଞ୍ଜା। ଧର ରେ। କ୍ୟାମେରା ଧର। ବନ୍ଦ କରିଦେଲେ। ଏଟା ପୁଛଲେ ତ ରେ, ନାଇଁ ଚୁତଲ ପୂଜା ବା। ଇଏ ଖିର ଅଛି ନା ଦେଖ। ଏ ମାର! मार उसका खोपड़ी तोड़ साले का, मार। ତ ଗାଇସ୍, ବଜାର କର୍ମୁ ଆର୍ ଯାଉଛୁଁ, ଖୁବ୍ ମଜା ଲାଗଲା ହୋ ଆଜି ବଜାର କର୍ମୁ ନା କା? ଏକ ନମ୍ବର ଲାଗିଛେ। କେନ୍ତା ଲାଗଲା? ଏକ ନମ୍ବର ଲାଗିଛେ, ଶାଗ ଡାଲ ବି ଶସ୍ତାରେ ମିଲଲା। ସବୁଦିନ ରବିବାର କେ ରବିବାର ଦେଇ ମୁନେ ତିନଟା। ଗାଡ଼ି ଧରିକରି ଆମର ନିଙ୍ଗିଆ। ତ ଗାଇସ୍, ଦେଖ କେନ୍ତା ପେନ୍ ମାରା ମାରି ଦିଛେ ଏନେ ଯେ ଆମର ଗାଁ ବାଟ ନି ମାରୁଛି ଆମେ ଏନୁ ଯେ କେନ୍ତା ଓଡ଼ା ହେଇଯିଛେ ରୋଡେ ରୋଡେ ଦେଖ। ମୋର୍ ଗିଟାର କେ ଦେଖୁଛ କେନ୍ତା ଧରିଛେ ଯେ। कैसे कैसे लोग रहते हैं यार यहाँ पर। साला तुमको पागल कुत्ते का गाड़ी उठा के ले जाएगा, बता रहे हैं हम। ଭିଡିଓ କେ ଏତେ ନେ ଏକା ଏଣ୍ଡ କରୁଛେ ଗାଇସ୍। ତ ଭିଡିଓ ଏତେ କା ଥିଲା, ଯଦି ଭଲ୍ ଲାଗଲା ପୁରା like, comment, share and follow କର। ତ ନେକ୍ସଟ ଭିଡିଓ ତ ଟେକ୍ କେୟାର, ରାଧେ ରାଧେ।